ເຫັນບໍ່ພີ່ນ້ອງ ຜູ້ໃດນະ ຈື່ຢູ່ບໍ່ ຜູ້ໃດເຂົ້າມາສວນຂ້ອຍ? ແມ່ເຖົ້າອຳມາລາ ກ່ຽວຫຍ້າໃຫ້ລູກເພິ່ນຢູ່ພີ່ນ້ອງ ກ່ຽວຄູ່ມື້ ຫຍ້າຂຶ້ນບໍ່ໄດ້ ດຽວນີ້ຮຽນ. ແມ່ນີ້ມີບຸນຄຸນອັນໃຫຍ່ຫຼວງ ແມ່ເຝົ້າຫ່ວງ ຫ່ວງລູກແຕ່ລາງເມື່ອຍັງນອນເປລ ກ່ອມເລົາເຝົ້າໂອລະເຫ ກ່ອມລູກນ້ອຍນອນເປລ ມີຫ່າງຫັນເຫໄປຈົນໄກ. ກັບສະບາຍດີຈ້າ. ສະບາຍດີພີ່ນ້ອງ. ຝົນບໍ່ຕົກຍັງຊິໄດ້ເຮັດນາ ເຮັດຈັ່ງໃດຈ້າ ກໍເລີຍເກັບສະບຽງໄວ້ກິນເອງນະຄະ. ຕຸນໄວ້ບໍ່? ຕຸນສະບຽງໄວ້ຈ້າ. ກ່ຽວຫຍ້າ ກິນຢູ່ບໍ່ເນາະ? ກິນ ຍາມນີ້ມັນອຶດ. ຖິ້ມຫຍັງໃຫ້ກໍບໍ່ເຫຼືອນະ ຍາມນີ້ມັນຫິວ. ຄັນວ່າຢູ່ທົ່ງກໍບໍ່ໄດ້ມີຫຍ້າພີ່ນ້ອງເອີຍ. ແຕ່ລະມື້ນະ ຄືຊິຢູ່ແຕ່ໃນຮົ້ວໃນສວນນີ້ແຫຼະພີ່ນ້ອງເອີຍ. ມື້ໃດບໍ່ລົງຄລິບນະ ສະແດງວ່າເມື່ອຍ ກ່ຽວຫຍ້າ. ກ່ຽວຫຍ້າເມື່ອຍ ລາງເທື່ອກໍກ່ຽວຫຍ້າກໍຊິຖ່າຍ ເຂົາກໍຊິບໍ່ລຳຄານ ກໍຊິເບື່ອ. ມັນກ່ຽວຄູ່ມື້ເອີຍ. ມັນບໍ່ໄດ້ມີຜູ້ເວົ້ານຳເດ້. ການເຮົາຕັ້ງກ້ອງຖ່າຍຄົນດຽວນັ້ນ ດຽວເຂົາວ່າບ້າ. ເຂົ້າສວນໃດກໍເບິດພີ່ນ້ອງ ເຂົ້າສວນບ່າວແປັບກໍເບິດ. ສວນຫ້ອງນ້ຳເຂົາໄດ້ເບິດຈ້າ. ສວນໂຕນີ້ກໍພໍໄດ້ເລັມຢູ່ ພໍໄດ້ເລັມຢູ່ພີ່ນ້ອງ. ເບິ່ງລູກເພິ່ນ ມາໄດ້ລ້ຽງລູກຍາມເຖົ້າພີ່ນ້ອງເອີຍ. ເຂົາບອກເຂົານີ້ບໍ່ ເຂົາວ່າໄດ້ລູກຊ່ຳເຖົ້າ. ຫຍ້າທີ່ໄດ້ລ້ຽງງົວຍາມນີ້ພີ່ນ້ອງ ເຂົ້າ ຝົນບໍ່ຕົກ ຫຍ້າບໍ່ມີແຖວຄັນນາ ແຕ່ເກົ່າເຮົາຍັງວ່າພໍໄດ້ຕັດແຖວຄັນນາເນາະ ດຳນາແລ້ວພຸ້ນລະ ກ່ຽວມື້ລະສອບບໍ່? ລູກນາງມັກຫຍ້າ ຫຍ້າແບບພວກນີ້ພີ່ນ້ອງ ນີ້ ນາງຊິເລືອກເອົາແທນ. ມັນແຊບເດ້ນີ້. ມີເລືອກໃຫ້ອີກ. ເຂົາເອື້ອໃຫ້ໄປກ່ຽວຢູ່ອັນເດີ່ນບ້ານເພິ່ນຢູ່ ແຕ່ເບິ່ງຫຍ້າແລ້ວເປັນຕາບໍ່ແຊບ ກໍເລີຍບໍ່ໄປພີ່ນ້ອງ. ຫຍ້າບໍ່ແຊບ. ເບິ່ງເປັນຕາລູກບໍ່ແຊບບໍ່? ແມ່ນ ເປັນຕາລູກບໍ່ແຊບ ກໍເລີຍບໍ່ໄປ. ເຈົ້າຮູ້ໄດ້ຈັ່ງໃດ ຈະຊີມເບິ່ງບໍ່? ເຈົ້າວ່າຫຍ້າເປັນຕາແຊບບໍ່ເປັນຕາແຊບນີ້ກໍໄດ້. ນີ້ແບບນີ້ນະ ແບບເອົາໃຫ້ກໍບໍ່ໄດ້ຍັງນີ້. ມັນຫວານບໍ່ຈັກ. ເຮັດນະແມ່ໃຫຍ່ ສູ້ໆ ດຽວລູກເຈົ້າກໍໃຫຍ່ແລ້ວແຫຼະ. ວ່າຊິສີດຢາຄຸມໃຫ້ມັນ ຢ້ານຂີ້ຄ້ານລ້ຽງລູກມັນອີກ. ໂອ້ ຂີ້ຄ້ານລ້ຽງຫຼານ. ຂາຍລູກມັນກໍ ລ້ຽງກໍບໍ່ຢາກຂາຍຕິ. ເອົ້າ ບໍ່ຂາຍມັນກໍອອກແມ່ແຜ່ລູກຫຼາຍຂຶ້ນຫຼາຍຂຶ້ນ ໃຫ້ກະເຕັກຕົວະ. ນັ້ນແຫຼະ ຈັ່ງວ່າຊິ ຈາກຕໍ່ໄປແຮ່ງຊິບໍ່ໄດ້ເຮັດຫຍັງແລ້ວ ແຮ່ງຊິໄດ້ໄປຫາເລາະລ້ຽງງົວ. ວ່າຊິໃຫ້ມັນອອກລູກ ລະຫວ່າງອີສອງໂຕນີ້ກັບອີຜູ້ລ້ຽງ ໃຜຊິຕາຍກ່ອນຫັ້ນນະ. ງົວນີ້ບໍ່ແມ່ນເວົ້າເດ້ ອາຍຸມັນເຫິງເຕີບເດ້ ເນາະ ເພື່ອມັນຊິເຖົ້າ. ມັນກະໂດດອີ່ຫຼີໃດ໋. ເອີ ລ້ຽງຈົນບໍ່ແມ່ນເກືອບ 10 ປີພຸ້ນແຫຼະ ມັນເຖົ້າ. ເອົາຈົນມັນລົ້ມລຸກບໍ່ຂຶ້ນບໍ່? ບໍ່ຂາຍຍາມນີ້ ບັດມັນເຖົ້າມັນລຸກບໍ່ໄດ້ ຂາຍຄືເກົ່າ ໄປບໍ່ໄດ້ ຄືຄົນນີ້ລະ. ງົວເພິ່ນກໍໄປລ້ຽງໃຫ້ມັນຮູ້ເດ້ພີ່ນ້ອງ ກໍໄປແພງມັນໄດ້ບາດນີ້ ເອີ້ນມັນກໍມາ. ຄັນວ່າຢາກເຈາະດັງມັນກໍ ອີ່ຕົນມັນຢ້ານມັນເຈັບພີ່ນ້ອງ. ໂອ້ ອີ່ແມ່ວ່າ ມຶງເຈາະດັງມັນເທີນ ຊົນເຂົາ. ເອີ ບໍ່ຊົນບໍ່ໄດ້ ມັນດຶງບໍ່ໄປ. ມັນດຶງບໍ່ໄປ ອີ່ແມ່ວ່າ. ມັນໃຫຍ່ຂຶ້ນເລື້ອຍໆ ແລ້ວດຶງບໍ່ໄປເດ້. ມີແຕ່ມັນ ເວລາມັນເຫັນຫຍ້າເຫັນຫຍັງ ມັນກໍຊິແລ່ນໄປຫາກິນແຕ່ຫຍ້າຫັ້ນແລ້ວໂລດ. ເອົາໃສ່ ເພື່ອຊິເຕັມສອບ ມັນກໍກ່ຽວແຕ່ຜູ້ມາພີ່ນ້ອງເອີຍ. ເພື່ອຊິແລ້ວ ເພື່ອຊິໄດ້ສອບໜຶ່ງກໍແພງແລ້ວ. ເພິ່ນນີ້ຍັງໂບລານຢູ່ ຍັງໃຊ້ກ່ຽວມືຢູ່ເດ້ພີ່ນ້ອງ. ຍັງກ່ຽວມືເອົາຢູ່. ເອົາແນວກ່ຽວ ເອົາແນວຕັດກໍມັນຊິບໍ່ລະອຽດເດ້. ແມ່ນບໍ່ກ້ຽງຄັກບໍ່? ເອົາມັນກ້ຽງກະ ອີ່ມແລ້ວແຫຼະ ອີກກະສອບເພິ່ນນະ. ຢູ່ແຕ່ ຊ່ວງນີ້ກໍຢູ່ແຕ່ກັບງົວ. ຄັນຊິໄປລ້ຽງກໍໄດ້ ກະເທີນ ບໍ່ມີເວລາຊິມານັ່ງຖ່າຍຄລິບຕິ. ແມ່ນ ຄັນໄປລ້ຽງນະເບິດມື້. ແມ່ນ ຊິບໍ່ໄດ້ມື້ລະຄລິບພຸ້ນບໍ່? ໄປ. ຫິວແລ້ວ. ຍັງບໍ່ບວມເດ້. ຍັງບໍ່? ຫຶ? ໃກ້ແລ້ວ. ໃກ້ແລ້ວ. ໃກ້ຊິສຸກແລ້ວໝາກແຕງ. ວ່າມີລອຍເກັບໄປມື້ວານ ມີລອຍເກັບໄປມື້ວານ ຄືວ່າໝາກສຸກບໍ່? ນີ້ນະ ຜູ້ເລືອກ ຫາເລືອກອີກໄດ໋ພີ່ນ້ອງ. ແຊບເດ້. ຫຍ້າແຊບ ຊິມເບິ່ງແລ້ວບໍ່? ແຊບ. ກ່ຽວຫຍ້າກໍເລືອກຫຍ້າອີກເດ້ພີ່ນ້ອງ ຫຍ້າແຊບ ຫຍ້າບໍ່ແຊບອີກໄດ໋ເພິ່ນ. ງົວກິນ ໄປເອົາຂອງບໍ່ເອື້ອ ເພາະຫຍ້າບໍ່ເປັນຕາແຊບ ເພາະວ່າບໍ່ເອົາ. ຖ່າຍມາໃຫ້ເບິ່ງຢູ່ຫຼາຍ ເພາະ ໂອ້ຍ ດຽວຊິມານັ່ງເລັມເອົາຢູ່ແບບນີ້ ມາກ່ຽວເຮືອນເຮົາ ເບິ່ງແລ້ວເປັນຕາບໍ່ແຊບວ່າ ບໍ່ໄປ ບໍ່ໄປຈ້າ. ຫຼາຍແຕ່ກໍຫຼາຍວ່າເປັນຕາບໍ່ແຊບ. ຫຍ້າບໍ່ເປັນຕາແຊບ ຫາກໍເຄີຍໄດ້ຍິນວ່າຫຍ້າບໍ່ເປັນຕາແຊບ. ເຂົາມີແຕ່ວ່າຫຍ້າແບບນີ້ງົວບໍ່ມັກ ເຂົາວ່າມັນບໍ່ເປັນຕາແຊບ ເຮັດຄືເພິ່ນຊິກິນເອງນີ້. ບໍ່ໄດ້ເຫັນໜ້າລາວຫຼາຍມື້ເຕີບພີ່ນ້ອງ ຕັ້ງແຕ່ໄປໄຖນາ. FC ກໍຖາມຫາ ຈັກຊິຖາມຫາລາວຫຍັງເລີຍພີ່ນ້ອງເອີຍ. ມື້ໃດອັນບໍ່ເຫັນກໍຍ່າງມາສວນນີ້ກໍເຫັນແລ້ວແຫຼະ. ຊຸມື້ນີ້ກໍກ່ຽວແຕ່ຫຍ້ານີ້ລະເບິດເທົ່ານັ້ນແຫຼະເພິ່ນນະ ຫຍ້າ ແມ່ລ້ຽງດ່ຽວ ຜົວກໍຕາຍປະ. ກິນຜົວ ເອົາຜົວແລ້ວກໍຕາຍ ມີແຮງເບິດ. ດວງກິນຜົວ ອັນຜູ້ໃດຊິດວງແຂງໆ ເພາະວ່າ FC ເອົາໄປກິນ. ຜູ້ດວງແຂງເພິ່ນລອດ. ຊີວິດ ລອດ FC ຄືເກົ່າ. ຊີວິດຊ່າງອາພັບ ເກີດເປັນຄົນດັງນີ້ກໍລຳບາກເນາະ ເກີດເປັນຄົນດັງກໍລຳບາກ. ບາດນີ້ຜູ້ໃດຊິເຂົ້າມາຫາອຳລາກໍຂໍໜ້າຕາຄືຜີຄືຜີແດ່ເດີພີ່ນ້ອງ. ຄືຜີເພິ່ນນາງເພິ່ນບໍ່ຄົບ. ຈ້າ ລອງເບິ່ງ ລອງເອົາໜ້າເບິ່ງຄືຜີ ເບິ່ງດູຊິເປັນແນວໃດ. ຄັນຄົບເລືອກຕາດີ ພວກຊະນີເຖົ້າຊະນີແກ່ກໍຢາກຊິແຕກນຳ. ໂອ້ຍ ກໍອັນດຽວກັນກັບອັນໝາກໄມ້ອ່ອນໆ ອີ່ຫຍັງສຸກໆ ເຂົາກໍຢາກເອົາແນວມັນເປັນປົກກະຕິເນາະ ໃຜຊິບໍ່ຢາກແມ່ນລະວະ. ພວກນາງກໍເປສຸດເລັດ ເອີ ຕັດໜ້າ ຕັດໜ້າເຄັກນາງກະເທີຍ. ຢ່າໄປຢູ່ກັບມັນເລີຍເບາະ ອີກາດຳນັ້ນ ມາຢູ່ກັບฉัນນີ້ເບາະ ฉัນສວຍແລະລວຍມາກເບາະ. ໂອ້ ໂຫ ເລືອກອີກໄດ໋ເພິ່ນນະ. ຢ້ານລູກກິນ. ບໍ່ວ່າເມື່ອລະໄປລອຍອັນຫຍ້ຳຊີມເບິ່ງນຳລູກເນາະ ກ່ອນຊິປ້ອນລູກກໍໄດ້ ບໍ່ໄດ້ຫຍ້ຳຊີມເບິ່ງແຕ່ວ່າ ເມື່ອຍນຳແມ່ເຖົ້າຂ້ອຍພີ່ນ້ອງ ແມ່ເຖົ້າຂ້ອຍລາວ ຊ່ວງນີ້ກໍຍັງບໍ່ມີຜູ້ໃດ ຢາກແຕ່ງົວ ຕັດຂາຍພີ່ນ້ອງ ຖ້າມີຄົນຂາຍກໍຊິຊື້ຢູ່ ຍາມນາພຸ້ນດອກເຂົາຕັດຂາຍເນາະ. ແມ່ນ ສອບລະ ສອບລະ 25. ຍາມນີ້ມັນບໍ່ມີ ຝົນບໍ່ຕົກ. ເຂົາຈະໄປຫາກ່ຽວຫຍ້າໃສມາໃຫ້. ຫຍ້າມັນບໍ່ເກີດ ມັນມີແຕ່ຫຍ້າເດ້ແຖວອັນບ່ອນເຮົານີ້ ຫຍ້າທີ່ເຮົາປູກມັນຊຸ່ມເດ້ ມັນມີແຕ່ແຖວນີ້ແຫຼະ. ສ່ວນທົ່ງນານະ ມັນກໍຄວັນກຸ້ມໆຢູ່ ມັນບໍ່ມີ ຝົນຕົກບໍ່ຊຶມນະ ຫຍ້າບໍ່ເກີດ. ອັນທີ່ວ່າມັນແຊບບໍ່ເຈົ້າ ເຄີຍຕັດໃຫ້ກິນເທື່ອ. ຊິມເບິ່ງ ຊິມເບິ່ງ ຊິມເບິ່ງ. ຖ້າແມ່ແຊບລູກກໍແຊບບໍ່? ເອີ ຊິມເບິ່ງ ຊິມເບິ່ງ. ມາເບິ່ງສວນຂອງເຮົາພີ່ນ້ອງ ສາວລອຍເປີດນ້ຳໄວ້ບໍ່ ຫຼືອີແມ່ນີ້ແຫຼະ ບອຍປິດໄປແລ້ວ. ດຽວຊິມາເກືອປາກ່ອນເນາະ ຖ້າເບິ່ງປາບອຍພີ່ນ້ອງ ອັບເດດເນາະ ຫຼາຍວັນແລ້ວໄມ່ໄດ້ຖ່າຍ. ຮຶບ ນີ້ ໂອ້ ເຫັນບໍ່ ປາຕະພຽນນ້ອຍ. ຍາມເຊົ້າມັນຂຶ້ນມາຫຼາຍພີ່ນ້ອງ ປາເຂັງນະ ມັນໃຫຍ່ຂຶ້ນມາແລ້ວເລີ່ມຫຼາຍເລີຍເດ້ ນີ້. ເພາະວ່າໂຕມັນໃຫຍ່ຂຶ້ນແລ້ວຈະໄດ້ຮູ້ວ່າມັນມີຫຼາຍໂຕເນາະ. ຕອນຍັງນ້ອຍນີ້ຄືວ່າປາບໍ່ຫຼາຍ ບໍ່ຫຼາຍ. ກໍປ່ອຍນ້ຳໃສ່ເຕັມໃສ່ບໍ່? ຂ້ອຍມາປິດ. ຄືບໍ່ມີປາໃຫຍ່ເນາະ. ຍາມເຊົ້າຄັນຢາກເຫັນ ຂ້າງໆເບື້ອງພີ້ນຳ. ໄປເອົາຜັກມາໃຫ້ກິນເນາະ ເປັນໄງລະເນາະ. ຜັກບົ້ງ. ດຽວຄ່ຳກ່ອນ. ຜັກບົ້ງເຮົາກໍມີ ມາລາຕັດໄປໃຫ້ງົວແລ້ວ ລາວວ່າຢາກກໍໄປເອົາຂອງລາວ. ເອົາໄປຕັດເອົາຂອງລາວມາໃຫ້ງົວ ເອົາໃຫ້ມື້ລະກຳ ມື້ລະກຳຈັ່ງຊີ້ນະ. ລາວຕັດໄປພ້ອມຫຍ້າມື້ນະ. ມັນມີແຕ່ຫຍ້າເຮີ້ຍ. ຫຍ້າຂຶ້ນຫຼາຍ ລາວຕັດໄປຊະເນາະ. ຫຍ້າຕິດກັບຜັກບົ້ງ ມັນຊຶມອອກແລ້ວ ເວລາຫຍ້າມັນລະເກີດເດ້ເນາະ. ມັນຊຸ່ມ. ແຖວນີ້ເຮົາຫົດສວນຕະຫຼອດ ນ້ຳມັນຊຶມໄປນຳກັນເບິດ ແລ້ວກໍຊຸ່ມໄປເລີຍເນາະ. ເສຍຫຍ້າບໍ່ໄຫວ ຫາເສຍແຕ່ຕາມເວິງຕົ້ນໄມ້ ເປື່ອຍໄປກ່ອນ. ເດ້ ເດ້ ປາຕະພຽນກໍຍັງຫຼາຍໂຕເຕີບເດ້ ແຕ່ວ່າມັນໄຂ່. ເຊົ້ານີ້ຂ້ອຍບໍ່ໄດ້ມາພີ່ນ້ອງ ແມ່ອາລິດມາ. ບອຍອັນເຮັດຄອດໝູແລ້ວ ແມ່ອາລິດເພິ່ນມາເປີດນ້ຳໃສ່. ເດ້ ປາເຂັງນະ ບັກໃຫຍ່ ເກືອບ 4 ນິ້ວແລ້ວເດ້ 3 ນິ້ວ ເຫັນບໍ່ນະ? ໂຕນ້ອຍ ໂຕໃຫຍ່ ໄປມາຊິໃຫຍ່ກວ່າປານິນເຈົ້າອີກ. ປານິນນຳ ນັ້ນໃຫຍ່ ເພາະວ່ານ້ອງຫັ້ນບໍ່ໄດ້ອັນນັ້ນເນາະ. ເຂົາລ້ຽງນະ 4 ເດືອນ 5 ເດືອນພຸ້ນປານິນ 6 ເດືອນ ໃສ່ໂລປາຍ 2 ໂລ ແລ້ວກໍເດືອນປາຍ 2 ເດືອນ. ແມ່ນບໍ່? ແມ່ນສາມແລ້ວບໍ່? ບໍ່ຮອດ ເດືອນປາຍ 2 ເດືອນ. ແຕ່ວ່າປາຕະພຽນຕົວຊ່ຳຂາມື. ບໍ່ ມັນເອົາມາແລ້ວກໍໃຫຍ່ຢູ່ແລ້ວເດ້ປາຕະພຽນ ພໍປີ້ງ ພໍທອດ ພໍແຮງ ໃຫຍ່ກວ່າປານິນຢູ່. ປານິນມັນອາຍຸເຫິງ. ນ້ຳມັນຖ່າຍເທເລີຍ ພໍເປັ່ງອອກແລ້ວມັນກໍອອກ ເປັ່ງໃສ່ແລ້ວອອກ. ບໍ່ເກີນ 2 ມື້ນ້ຳບົກລົງເບິດ. ເຮົາກໍໃສ່ຢູ່ຕະຫຼອດ. ແມ່ນ ມັນຊຶມອອກ ກໍເລີຍແບບວ່າບໍ່ຢາກດູດນ້ຳຊ້ຳ ໃຫ້ມັນອອກຄູ່ມື້ ມີແຕ່ທ່ຽວເປັ່ງໃສ່ຢ່າງດຽວ. ມັນຖືກແດດແລ້ວມັນກໍສີເຫຼືອງໆ ພີ່ນ້ອງ. ເດ້ ປາຕະພຽນນ້ອຍ ຫຼາຍໂຕເຕີບເດ້ ເຮົາປ່ອຍຫາຖົງ. ແຕ່ຍາມມື້ເຊົ້າເນາະ. ແມ່ນ. ເຮົາຈູບເຮົາບັກຫຼາຍຈັ່ງໃດ. ໂອ້ ອາວະສານກຸ້ງ 500 ບາດ. ໄປແລ້ວ. ໄປຫຼືຕາຍບໍ່ ຈັກ. ບໍ່ ທີ່ແນ່ໆນະບໍ່ໄປ ຂໍປາກິນ. ປາຫຼາຍເນາະ. ແມ່ນ ປາເຂັງບໍ່ໄດ້ຍັງ ປາເຂັງມັນກິນເນື້ອ. ແຕ່ກີ້ເຮົາວ່າຊິປ່ອຍກ່ອນປາ ແຕ່ວ່າເຂົາບໍ່ເອົາມາພີ່ນ້ອງ. ບໍ່ມີ. ເອົາມາແຕ່ຍາມນີ້ ປາອັນກຸ້ງນະ. ແມ່ນ ເຂົາຍັງເພາະພັນຊ່ວງນັ້ນນະ ເຂົາຍັງບໍ່ມີໃຫ້ ກໍເລີຍໄດ້ມາປ່ອຍຍາມນີ້ເນາະ. ຄັນແມ່ນເຮົາບໍ່ປ່ອຍປາເຂັງນີ້ ມັນກໍຊິຍັງຢູ່ ຄິດວ່າ ເພາະວ່າປາເຂັງມັນ ກິນເບິດ ກິນ. ນີ້ປາຕະພຽນ. ປານິນນີ້ຄືອອກລູກບໍ່? ບໍ່ ຍັງ ປົກກະຕິ 4 ເດືອນພຸ້ນອອກລູກອະ. ປາເຂັງນ້ອຍກັບປາອັນຕະພຽນນ້ອຍນີ້. ປານິນຍັງເຫິງ 4 ເດືອນ 5 ເດືອນພຸ້ນຈັ່ງອອກລູກ. ຄັນແມ່ນປານິນບໍ່ມັນກໍພໍໄດ້ແຍງພີ່ນ້ອງ ແຕ່ລະມື້ກໍໄດ້ ເນຍ ມີຄວາມສຸກເດ້. ເຮົາໄດ້ອອກມາສວນເຮົາລະມາເທ ບໍ່ແມ່ນໝື່ນກວ່າບາດ ພໍຈັກຊື້ປູນຊື້ຫຍັງສາບ. ປູນກໍຊິໄດ້ຂັດຂີ້ໄຄບໍ່ ບໍ່ໄດ້ເວົ້າ. ຄືກັນໂລດແຫຼະກັບຜ້ານີ້. ໄຄ. ດີບໍ່ດີຈັບກວ່າຜ້າອີກ ຂີ້ໄຄນະ. ແມ່ນ. ເພາະວ່າມັນ ຂັດຍາກ. ເຫັນບໍ່ ເຮົາລ້ຽງປານິນແນ່ ເຫັນຢູ່ ຈັບກວ່າຜ້າອີກ. ຫຼືວ່າເຮົານະຊິປ່ອຍນ້ຳໃສ່ເລີຍບໍ່ ບໍ່ຢູ່ບໍ່? ບັດຜ້າຂາດນະ. ແມ່ນ. ບັດຜ້າຂາດກະປ່ອຍໃສ່ເລີຍກໍໄດ້ ເພາະວ່າສ່ວນຫຼາຍຜ້າມັນຊ່ອຍໃຫ້ມັນເຊົາ ມັນບໍ່ເຈື່ອນຊື່ ໆ. ຄັນເຮົາປ່ອຍໃສ່ພັດບວຍນຳຫຍ້າມັນອອກ ໄປປູກຫຍັງກໍບໍ່ໄດ້. ດຸທ່ຽວຕັດເອົາລະ ແຕ່ສ່ຳນີ້ມັນກໍຍັງອອກແຮງ. ຄັນເຮົາສາບນະບໍ່ຊຶມເລີຍ ບໍ່ມີຊຶມອອກຄັນສາບນະ ແຕ່ວ່າ ມັນພັດຍາກເດ້ ໃຊ້ທຶນຫຼາຍພ້ອມ ແລ້ວກໍຂີ້ໄຄຈັບວ່າຊັ້ນ ໃຫ້ມັນຖືກແດດ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ເຂົ້າມາສວນຮອບແລງເນາະ ໝູກໍປ່ອຍຢູ່ກັບແມ່ມັນເມື່ອຍ ກໍເລີຍປ່ອຍຢູ່ຊະກ່ອນ ມື້ແລງຈັ່ງຊິເຝົ້າເນາະ. ໄປແລ້ວ ສະບາຍດີ.